ມື້ນີ້ບັນຍາກາດຢູ່ຮິມຫ້ວຍພີ່ນ້ອງ ອາກາດຮ້ອນໆ ກໍເລີຍມານັ່ງຫຼິ້ນຢູ່ຮິມຫ້ວຍພີ່ນ້ອງ ມານັ່ງສົ່ງການສົ່ງງານຄືເກົ່າພີ່ນ້ອງ. ທໍ້ຖອຍແຕ່ວ່າສູ້ພີ່ນ້ອງ ຈິດໃຈທໍ້ທໍ້ ແຕ່ວ່າຫາກສູ້ຄືເກົ່າ ເພາະວ່າເຮົາເຮັດມາດົນແລ້ວພີ່ນ້ອງ ເກືອບພໍປີແລ້ວ ເຖິງມັນຊິລົດລົງ ລົດລົງ ລົດລົງ ກໍບໍ່ເປັນຫຍັງພີ່ນ້ອງ ກໍເຮັດໄປເລື້ອຍໆ ແກ້ໄຂບໍ່ໄດ້ກໍໃຫ້ມັນລົດໄປຢູ່ຫັ້ນແຫຼະພີ່ນ້ອງ ຖືວ່າທຳໜ້າທີ່ເຈົ້າຂອງດີທີ່ສຸດແລ້ວ. ຕື່ນເຊົ້າມາກໍລົງຄລິບພີ່ນ້ອງ ລົງຄລິບ ລົງຄອນເທັນ ລົງອັນຮູບພາບ ຍາມມື້ເຊົ້າກໍຊິໃຊ້ການປາກການເວົ້າແດ່ຈັກໜ່ອຍ ຕອນບ່າຍໆມາກໍສຸດສາຍມາກໍຊິເອົາສຽງ ເອົາເພງເອົາຫຍັງມາລົງພີ່ນ້ອງ ເຮັດໜ້າທີ່ໃຫ້ດີເຈົ້າຂອງ ເຈົ້າຂອງໃຫ້ດີທີ່ສຸດພີ່ນ້ອງ ຕາມໜ້າທີ່ຂອງຄຣີເອເຕີພີ່ນ້ອງ ໃຫ້ມັນບັນລຸເປົ້າໝາຍ ແຕ່ວ່າບໍ່ບັນລຸກໍຢ່າມັນ ເຮັດໄປເລື້ອຍໆພີ່ນ້ອງ. ຖາມວ່າທໍ້ບໍ່? ທໍ້ພີ່ນ້ອງ ເພາະວ່າມັນລົດລົງຢູ່ຄູ່ມື້ ແຕ່ວ່າຫັ້ນກໍຊ່າງມັນເຖາະ ເຮັດໄປ ເຮົາບໍ່ຫວັງອີ່ຫຍັງມາກມາຍ ເຮົາກໍຊິບໍ່ຊີຣຽສພີ່ນ້ອງ ບໍ່ອັນນັ້ນກໍຊິບໍ່ປວດຫົວ ກໍຖືວ່າເຮັດໜ້າທີ່ຂອງເຈົ້າຂອງໄປ ເຮັດໄປເລື້ອຍຕາມທີ່ເຮົາເຄີຍເຮັດ ເຖິງຊິບໍ່ມີຍອດວິວ ຍອດຄອນເທັນ ຍອດຫຍັງກໍຢ່າມັນເຖາະພີ່ນ້ອງ ທຳໃຈກັບມັນໂລດ ເພາະວ່າອັນ ມັນເປັນເລື່ອງປົກກະຕິຂອງອັນ ແຕ່ລະຄົນ ເພິ່ນຍັງວ່າແຂ່ງເຮືອແຂ່ງພາຍ ແຂ່ງໄດ້ ແຂ່ງດວງຊະຕາ ແຂ່ງວາສະໜາບໍ່ໄດ້ ເຂົາເຕັ້ນເຮົາກໍເຕັ້ນ ແຕ່ວ່າເຂົາເຕັ້ນມີຄົນເບິ່ງ ເຮົາເຕັ້ນກໍບໍ່ມີຄົນເບິ່ງ ກໍຊ່າງມັນເຖາະ ທຳໃຈພີ່ນ້ອງ ທຳໃຈ ຜູ້ໃດເປັນຄືກັນກໍທຳໃຈເດີ.